2 ຊົ່ວໂມງຄ່ະ ຍັງໄມ່ຄືບໜ້າເລີຍ. ປະມານອີກຊົ່ວໂມງໜຶ່ງ. 6 ໂມງເຢັນ ຊ່າງວ່າ ປ້າ ຊ່າງ ຈະທຳມາຫາກິນອະໄລຢ່າງນີ້ນະຮະ ວັນລະຄົນ ລູກຄ້າ ເຮົາລູກຄ້າໄງ ເຮົາຕ້ອງເກັບທຸກລາຍລະອຽດ. ເອີຍ ຕາຍ ຕາຍ ຈົນ ພຸ້ນ ລູກຄ້າລໍທຳເລັບຫິວ ພີ່ນ້ອງເອີຍ. ສະບາຍດີເດີ ເດີ ສະບາຍດີ ອັນນີ້ກໍມາເຮັດເລັບເດີທຸກຄົນ ເຮັດເລັບແລ້ວກໍມາຝາກທ້ອງພ້ອມ. ນ້ອງວັນຄົນສວຍມາທຳເລັບພີ່ນ້ອງ ແຕ່ວ່າຍັງບໍ່ໄດ້ຄິວຈ້າ ປ້າບົວກໍເລີຍຫາເຂົ້າປຸ້ນສູ່ກິນກ່ອນ. ປ້າລ້ຽງເຂົ້າອີກແລ້ວ. ເຂົ້າປຸ້ນກໍຈິກມາແຕ່ງານແຕ່ງຫຼານສາວຫັ້ນແຫຼະຈ້າ. ມາເດີ ມາເດີ. ເຮົາພັດຄິດວ່າລາວມີລູກແທ້ ນ້ອງໂຊອົກໃດ. ບໍ່ແລ້ວ. ຢ່າພາວນາງ ພໍ້ກັນປີ ພໍ້ກັນຕອນໃກ້ຊິບ່າຍແລ້ວລະເນາະ ປານນີ້ 12 ໂມງປາຍ. 12 ໂມງປາຍແລ້ວຈ້າພີ່ນ້ອງ. ພົບກັບ ພໍ້ກັບຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງ. ມາເດີຈ້າ. ກະປິເຈົ້າຍັງມີຢູ່? ມີນະ ມັນຕັ້ງຮຽງກັນຢູ່ໃນຫັ້ນນະ. ເບິ່ງດູ ໂຕໜຶ່ງມັນມີ ໂຕໜຶ່ງມັນເບິດ. ກະປິນີ້ນະ. ຈັດໄປພໍຮອງທ້ອງພີ່ນ້ອງ. ເບິ່ງວ່າມັນຊິໄດ້ໄປທາງໃດ. ເຂົ້າດົງເຂົ້າດາວຄືຊິບໍ່ມີໂມເມັນນັ້ນແຫຼະ ປ້າບົວອັນນີ້. ເຮົາກໍຄືກັນ ມາ ມາ. ໂດຍ ເບິດຢ່າງຫຼາຍກໍຄືຊິພາລູກໆຫຼານໆກິນນັ້ນ ເຂົ້າສາມັກຄີກັນສ່ຳນັ້ນແຫຼະ. ພາກດັງໆເອື້ອຍ. ຮະ? ພາກດັງໆ ພາກດັງໆ. ຈັກຊິພາກຫຍັງ ປ້າບົວ ຕິດແດງເຟີ້ເວີ້ ພີ່ນ້ອງເອີຍ. ເພງແຫ່ເຂີຍມື້ເຊົ້າ ປ້າບົວ. ບໍ່ຄ່ອຍຕິດເນາະ. ຮະ? ຖ້າມັນເປັນແດນບໍ່ຄ່ອຍ. ຖ້າມັນແດນແບບນີ້ມັນກໍບໍ່ຄ່ອຍ. ເພງແຫ່ເຂີຍເພິ່ນຫັ້ນນະ ນຶກວ່າຊິບໍ່ ຕິດແຕ່ດຽວນີ້ນະ. ມັນດຽວນີ້ມັນເປັນເພງດັງ. ນຶກວ່າມັນຊິບໍ່ຕິດ ປ້າບົວກໍໄດ້ ບໍ່ເຄີຍຈັກເທື່ອເນາະ. ໄປເປີດ ໄປຖ່າຍຕອນເພິ່ນແຫ່ເຂີຍມາ ກໍຢາກໃຫ້ພີ່ໃຫ້ນ້ອງເຫັນບັນຍາກາດແຫ່ເຂີຍຫັ້ນລະ. ບັກຕິດແດງຈ້ອຍ. ເຮົາເຄີຍຖ່າຍໄດ້ເລີຍເນາະ. ເອົາຢ່າ ເປັນບົດຮຽນແລ້ວ ຕໍ່ໄປເພງແຫ່ເຂີຍຊິບໍ່ຖ່າຍແລ້ວຈ້າ. ຜັກກະຈັດເອົາເອງເດີນັ້ນເດ້ ຖົ່ວງອກກັບໄຜຢາກ. ເປັນຈັ່ງໃດໂຄງການນາເຈົ້ານະ? ປາເຈົ້ານັ້ນປ່ອຍແລ້ວ. ປ່ອຍແລ້ວ. ຊິລົງໄປລອງເບິ່ງກ່ອນເນາະ. ກິນແລ້ວກ່ອນວັນ. ເອົາລອງ ໂຕເປັດບໍ່ໄດ້ມາບໍ່? ໂຕເປັດນັ້ນເຈົ້າຂອງເພິ່ນຂາຍໄປຮຽບຮ້ອຍຈ້າ. ກັບມັນມາລອຍກິນອ່າງລ້າງ ອ່າງລ້າງ ປ້າບົວກໍບອກວ່າ ເອົາປາລົງ ເອົາລູກປານ້ອຍລົງ ໃຫ້ຂັງແມ່ມັນໄວ້ໃຫ້ເດີ. ບໍ່ຂັງ. ກະແມ່ນ້ອງໂຊກນີ້ລະຈ້າ ເຈົ້າຂອງເປັດກໍໄດ້. ອັນ ເພິ່ນກໍເລີຍວ່າ ເອງບໍ່ຂັງດອກເຮີ້ຍ ເອງຊິຂາຍຢູ່ ເພິ່ນວ່າ ເພິ່ນກໍເລີຍຂາຍ. ຂາຍທັງແມ່ທັງລູກ. ຊິໄປເບິ່ງ ບໍ່ແມ່ນວ່າຍ້ອນນັ້ນ ບໍ່ແມ່ນວ່າຍ້ອນມາກິນນັ້ນປາປ້າບົວໃດ ເພິ່ນຊິຂາຍຢູ່ແລ້ວຫັ້ນນະ ເພິ່ນຫາກບໍ່ທັນໄດ້ຂາຍເດ້. ຝີມືເອື້ອຍບົວແມ່ນບໍ່ເຮັດນ້ຳ? ແມ່ນ ນ້ຳເຂົ້າປຸ້ນສີມືປ້າບົວຢູ່ໃນງານກໍໄດ້. ນ້ຳໄກ່ຫຼືປາ? ໄກ່ຈ້ະ ໄກ່ສີ່ຕົວ. ແຊບແນ່ ຂ້ອຍຄືເຫັນຂ້ອຍມາວັນເກີດຂ້ອຍນະ. ເສຍ ແຕ່ມັນຍັງມີກິ່ນປາແດກໜ້ອຍໜຶ່ງ. ນາງ ວັນເກີດນ້ອງບອຍເດ້. ເອີຍ ບໍ່ແມ່ນ ວັນເກີດນ້ອງບິກ ຕັ້ງແຕ່ປີກ່ອນໆນະ. ປີນັ້ນນະ ກະແຊບເດ້ ຮອບນັ້ນນະ. ເອີຍ ນ້ອງບອຍ ປີກ່ອນໆນະ ສາວັນມານະ. ແມ່ນບໍ່? ແມ່ນ ນ້ອງບອຍ ເຈົ້າບໍ່ທັນມາ. ລິໂອມາແລ້ວບໍ່ວັນ? ມາແລ້ວ ເພື່ອນຂ້ອຍກໍມາ. ລິໂອມາຢູ່ນີ້ 2 ປີແລ້ວ. ອໍ ເນາະ ມາແລ້ວ ມາແລ້ວ. ມາຢູ່ນີ້ 2 ປີທີສາມແລ້ວ. ມາພີ່ນ້ອງ ຈວດໆ ເຂົ້າປຸ້ນນຳນ້ອງໆເດີຈ້າເດີ. ຜູ້ ມາເດີ ມາເດີ. ຫຼານສາວຂ້ອຍນີ້ ອັນ ໄດ້ຍິນສຽງເພງແລ້ວບໍ່ໜີໄປໃສແລ້ວຈ້າ ມັກມ່ວນໄດ໋ນ້ອງຟ້າຂ້ອຍ. ຫົວໃຈ ຫົວໃຈມີສຽງດົນຕີ. ເອື້ອຍໄປໃສ? ໄປເບິ່ງອາເປຊາລອນບໍ່? ເອີ ສົງໄສ. ເອົາຂອງໃຜນີ້? ເອົາໂລດ ຂອງເຮົານະ. ຂອງບ່າວເອື້ອ. ເອົາໂລດ ເອົາໂລດ. ຮະ? ເອົາໂລດ. ໃຜມາສະຜົມນຳເພິ່ນອະ? ບໍ່ມີຕິ ໃຜສະ. ກັນໄປເດີ ປ້າບົວໄປເບິ່ງຮອດເຂົາແປັບໜຶ່ງ. ທີ່ພັກເຈົ້າມັນປູກປ່າ ແຕ່ວ່າເຂົ້າໂພດເຈົ້ານັ້ນແມ່ນ ດອນເຂົ້າໂພດນະ. ຂອງລາວມັນກຳລັງຂຶ້ນຂອງເອື້ອຍບົວ. ເອົາຕັກມາ ຕັກມາ. ໂອ້ ຕັກໄປ ຈັດໄປ ຈັດໄປ ນົວໆ. ອຸ້ຍ ລາບກໍມີເດີ ເພິ່ນເອົາໃຫ້ ເມືອໄວ້ກິນເດີ ລາບເດີ. ແຄ່ນີ້ໂລດ ພໍແລ້ວ ເມືອໄປກໍບໍ່ໄດ້ກິນ. ລາບຂົ້ວເດ້ນີ້ ລາບດິບລາບຂົ້ວ ແຊບໄດ໋. ແກະລົງນີ້ໂລດ. ເອົາບໍ່ ເອົາເຂົ້າຮ້ອນເນາະ ເອົາເຂົ້າຮ້ອນເດ້ ກຳລັງໜຶ້ງເຂົ້າ. ໄປຕຳຢູ່. ຍັງອີກເນາະ 20 ວັນບໍ່ແມ່ນຊິງ່າຍໆ ກິນໃຫ້ອີ່ມເລີຍນະ ຈັ່ງມານັ່ງເຮັດເລັບຫັ້ນນະ. ຍັງບໍ່ຢາກນອນວ່າ. ຍັງແລ້ວ ເຮົາກໍເປັນ ໃກ້ແລ້ວ ເພາະວ່າລົງອັນນັ້ນເດ້ ລົງ. ໃຜມີຄິວຕໍ່ໄປນອກຈາກເຮົາ? ເຈົ້າກັບໃຜ? ລາວ. ໃຫ້ດອກໄມ້ຈຽບລໍນັດເນາະ. ຈຽບໄວ້ຕອນແລກຊະ. ເຊັດບາດ ເຊັດເຈ້ສີກະຊິໃຫ້ຕັ້ງເຂົ້າກ່ອນໜ້ອຍໜຶ່ງເດີ ພັກເບຣກໂຄສະນາ. ເຮັດນະ ມັນຕົກລົງໃສ່ເຈົ້າແລ້ວ. ພັກເບຣກໂຄສະນາຈັກໜ້ອຍ. ຢາກແບ່ງໃກ້ກັນ. ອ້າວ ຫຍັບມາ ຫຍັບມາ ເອີ ໂອ້ຍ ເພິ່ນ ອາກາດມັນຮ້ອນແດ່ລະເດີ ຢ່າບຽດກັນຫຼາຍເດີ ສອງເຖົ້ານັ້ນ. ເປັນຫວັດ ໄປເຂັມມາລາດດຽວນີ້ນະ ຍັງບໍ່ໄດ້ເຊົາ. ປິດແດ່ພີ່ນ້ອງ ປິດອີກແລ້ວ ປິດອີກແລ້ວ. ໂອ້ຍ ປິດໃຫ້ດົນໆ ໄດ້ຖອດ. ເຂົາເຈົ້າກິນໄດ້ເນາະ. ແຕ່ກີ້ບໍ່ໄດ້ມີຄວາມຮູ້ສຶກວ່າຢ້ານຕິດແດງ ພີ່ນ້ອງ ພັດແຕ່ປ້າບົວຕັ້ງຊ່ອງມາ ປ້າບົວບໍ່ເຄີຍຕິດແດງຈ້າ ມື້ນີ້ປ້າບົວຕິດແລ້ວຈ້າ. ໂອ້ຍ ວ່າລະວັງທີ່ສຸດແລ້ວ ຍັງເຈີຈົນໄດ້. ນີ້ໃຫ້ກິນເລີຍເຫລອ? ເອີ ກິນ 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 ນ້ຳເຂົ້າປຸ້ນກໍຂຸ້ນໆ ແຊບນະ. ເສຍແຕ່ມັນມີກິ່ນປາແດກໜ້ອຍໜຶ່ງ ໃສ່ປາແດກໄຮເດ້ ເຂົາເຈົ້າບໍ່ໃຫ້ໃສ່ປາແດກຂວດ ປົກກະຕິປ້າມັກໃສ່ປາແດກຂວດໆ ມັນຈັ່ງບໍ່ມີກິ່ນ. ປະສົມ ເຮັດເປັນຫຍັງປະສົມ ໃນເຮືອນເຮົານະ ເຮົາກໍປະສົມໄດ້. ມັນເລີຍຢາກກິ່ນປາແດກອອກນຳຈັກໜ້ອຍ. ປະສົມປາແດກ. ປາແດກ 2000 ປີແຮງຄັກ ເນາະ ມັນນົວເນາະ. ນົວ. ແລ້ວກໍປາແດກອັນ ແຕ່ວ່າເຮົາບໍ່ຕ້ອງໃສ່ເຕັມໆເດ້ ເຮົາປະສົມກັນ. ແຊບແຕ່ວ່າປະສົມກັນ. ພໍໄປພໍມາຢູ່ຕິບໍ່? ພໍຄືຢູ່ບໍ່? ເພິ່ນວ່າບໍ່ແຊບເອີຍ. ກິນເດີພີ່ເດີ ຜັກ ຍຳສະຫຼັດກໍຄືວ່າແຊບໆ. ແມ່ ໄປຍຳສະຫຼັດ. ເອົາເອື້ອຍ ອັນຍຳສະຫຼັດມື້ອັນມາຍຳນະ ມັນເຫຼືອແຫຼະ ເອື້ອຍກໍແບ່ງໄປໃຫ້ອັນແມ່ນ້ອງໂຊກແດ່ເນາະ ແບ່ງໄປໃຫ້ແມ່ເຖົ້ານ້ອຍແດ່. ໂອ້ຍ ເຂົາເຈົ້າວ່າສະມາເຮັດແຊບແທ້ວ່າຊັ້ນ. ຄືຊື່ລືຊາ ຄືຊື່ລືຊາອີ່ຫຼີໃດ໋ ແຊບອີ່ຫຼີໃດ໋ ເຂົາເຈົ້າຍ້ອງແຊວໆເຂົາ. ປ້າບົວກັບ ເອີຍ ດອງເຈົ້າ ເຮັດຍຳສະຫຼັດ. ມັນຊິທັນບໍ່ລະ ຜັກເຮົານະ ມັນມາເດືອນສອງແລ້ວເດ້ນີ້. ຄືບໍ່ໄດ້ດອງ ດອງປ້າສີນະບໍ່? ດອງເຈ້ສີນະບໍ່? ແມ່ນ ຍຳສະຫຼັດແຊບໆເດີເອື້ອຍເດີ. ຄັນເຈົ້າພາບມື້ໃດຢາກຍຳກໍຍຳ ແຕ່ບັນຫາກໍເຈົ້າພາບເພິ່ນບໍ່ທັນໄດ້ວ່າ. ເພິ່ນກໍໃຫ້ຍຳແຫຼະເນາະ ເພິ່ນປູກຜັກຖ້າຢູ່ ລີໂອປູກຜັກງາມກະດໍ ຍຳຊ່ຳຊິກອບຊິຫວານເນາະພີ່ນ້ອງ. ເອີ ໃຫ້ເຈົ້າພາບເລັ່ງໄວ້ເດີ ວ່າເດືອນໃດ ເລັ່ງປຸຍໄວ້. ບໍ່ ເປັນວຽກເປັນງານແຫຼະ ອີກກໍຢາກໃຫ້ພັກ ເພາະວ່າ ເວົ້າງ່າຍໆເນາະເອີຍ ກ້ອຍຊົງກ້ອຍຊີ້ນກໍ ແມ່ນ ຜັກຫຼາຍໆ. ເອີ ແມ່ນ ອັນນີ້ມັນໜ້ອຍ. ຄືດອກອັນນັ້ນເນາະ. ຄືດອກອັນນັ້ນ. ເອີ ເບິ່ງປ້າໄປເອົາຈານມາໃສ່ລາບ. ມັນກໍຕັດກິນ ງົວນັ້ນເຫຼືອເຄິ່ງ ແຕ່ວ່າຜັກນະ ເກັ່ງອັນນີ້ ເພາະອັນໃສ່ນະ ເຮົາສານເປັນໄມ້ໄຜ່ເອົາເລີຍ. ຜັກໃສ່ລາບ ແລ້ວກໍຜັກກິນກັບ ຜັກຍຳ ເຮົາຍຳ ມື້ງານ ສອງລົດຊາເລ້ ເອົາໄປໃນງານ ງານນັ້ນ ມື້ງານ ແມ່ນເນາະ. ຍຳນັ້ນ ຈັກຊິວ່າຊ່ຳໃດ ມື້ງານນັ້ນ ມື້ນັ້ນ ຜັກຈັກເຂ່ງເອີຍ ມື້ນັ້ນເຮົານັບວ່າເກົ້າບໍ່? ເຈັດ ເຈັດ ເບິດ. ແຊບແຕ່ມັນ ໃຜມາກະຖາມ ໃຜມາກະຖາມ ຈົນນ້ຳຍຳເຮົາບໍ່ພໍ. ເອື້ອຍນະ ເອື້ອຍນະເຮັດຍຳແຊບສະເພາະໂຕອີ່ຫຼີ. ແມ່ນ ເອື້ອຍຍຳໃນງານ ງານວັນເກີດ ບໍ່ພໍ. ລາບດິບ ແບບເຂົາເຈົ້າຂົ້ວເດ້ ກິນເດີ ໜ້າກະຕາມໜ້າຍາມເນາະ ມັນຊີ້ນ ແລ້ວກໍບໍ່ຢາກເດ້ ມັນຫຼາຍງານຕິດກັນ ຍາມເບິດລະບໍ່ ຍາມເບິດລະບໍ່ ກະລົງໄປອັນທາງສາວໆ ຂຶ້ນມາຍັງຖາມຫາຍຳຢູ່ ອ້າວ ກະເພາະວ່າມັນແຊບໄງ ກະລອງເຮັດບໍ່ແຊບເບິ່ງແດ່ ໃຜຊິຖາມຫາເນາະ ກິນເທື່ອດຽວກະຄືຈົບ ນີ້ແຫຼະກາຣັນຕີຄວາມແຊບນັ້ນ ກິນແລ້ວລະມາຖາມຫາອີກນັ້ນແຫຼະ ເພາະຄັນເຮັດແບບຍຳຂາຍ ເຮົາໃຊ້ຕົ້ນທຶນຫຼາຍ ແມ່ນ ແມ່ນເຮົາເຮັດແຊບເນາະ ເຮົາກໍຕ້ອງເຮັດກ່ອງລະ 50 ຂຶ້ນ ເອົ້າ ບໍ່ໄດ້ບໍ? ກ່ອງລະ 50 ບາດນະ ບໍ່ໄດ້ບໍ? ບ້ານເຮົາມັນຂາຍຍາກ ແຕ່ບໍ່ມີໝູ່ຊື້ ວ້າວ ມັນແຊບເຮີ້ຍ ແຊບກະແພງ ເນາະ ມັນບໍ່ໄດ້ຢູ່ໃນຕົວເມືອງເນາະ ແຊບກະແພງ ຊຸດໜຶ່ງ 56 ກີບ ວ່າໄປອີກແລ້ວເນາະ ແພງ ແພງເກີນບໍ? ແພງ ກໍຈະໄດ້ແຕ່ 20 30 ມາໂດນເດີນຫ້າບາດ ທັງໝູທັງໄຂ່ ມາຍອງເນສ ເອົາຖົງໜຶ່ງກໍແພງແລ້ວ ເນາະ ແຕ່ມາຍອງເນສກໍໄປແລ້ວ ອັນນັ້ນເຮົາບໍ່ເຮັດຂຸ້ນກໍບໍ່ແຊບອີກ ເບິ່ງແດ່ວັນ ລູກສາວກັບແມ່ ວັນ ເບິ່ງລູກສາວກັບແມ່ນະ ລູກສາວອັນນັ້ນ ຄົນລະໄຊກັນ ເຮົາໃຫ້ຄິດວ່ານົກອັນຫຼານເຮົາ ເພິ່ນສະກາຍເນາະ ຫຼານແມ່ນບໍ່ ຫຼານ ສະກາຍນະ ລູກພີ່ສາວຄົນນີ້ ລູກນ້ຳເພັດ ເຮົາຕ້ອງຄິດວ່າລາວໂສດ ຮະ ເຮົາຄິດວ່າລາວໂສດກວ່າ ມີແຫຼະ ເດ້ລູກ ອັນນີ້ລູກ ຄົນດຽວນີ້ແຫຼະຫວາ ຄົນດຽວນີ້ແຫຼະ ຜົວນະລູກເຄິ່ງ ຕອນມາປີນັ້ນນ້ອຍກວ່ານີ້ເນາະ ນ້ອຍກວ່ານີ້ ພີ່ສາວຄົນໂຕປ້າບົວມີລູກສາວສອງຄົນ ເພິ່ນກໍມີຫຼານອີກສອງຄົນ ນີ້ຫອບມານຳນີ້ ຄືລູກສາວລາວນະມີລູກເບິດສອງຄົນແລ້ວ ມີຄົນລະຄົນ ນ້ຳເພັດນະກະລູກກົກລາວນະ ກະໄດ້ເດ້ນະ ແມ່ສະກາຍນັ້ນແຫຼະນະ ແຕ່ຄົນນັ້ນບໍ່ຄ່ອຍມາ ເປັນພະຍາບານ ຫາອະໄລພອຍ? ຈັກເຈົ້າຊິປິດສຽງ ຮະ? ຈັກເຈົ້າຊິປິດສຽງ ຕາຍແລ້ວເນາະ ພີ່ນ້ອງ ໄມ້ນະລະມົນ ເຮີ້ຍ ບໍ່ແມ່ນ ຊຸມແຊວແມວເປົ່າກັນພີ່ນ້ອງ ໝາກພິກນະກໍອ່ອນຢູ່ໃດ໋ ໝາກເຜັດບໍ? ພໍ່ນ້ອງບອຍລາວໄດ້ຊີ້ນສັນ ບໍ່ແມ່ນລາວຊິດາດຊີ້ນສັນສູ່ກິນບໍ່ນະ ຜູ້ລາວຈົກອອກມາເລີຍ ສັນພໍ່ຫຼາມບໍ? ລາວເປັນພໍ່ຫຼາມ ຜັກຊີສວນບ້ານເຮົານີ້ແຊບກວ່າຜັກຊີຂອງບ້ານນາພອງ ແມ່ນ ເຈົ້າວ່າບໍ່? ເອົ້າ ວິວຢາກຄືອັນເຮົາມາກິນບ້ານລາວນີ້ເນາະ ແບບວ່າສຽງເພງກໍມີຫັ້ນນະ ເນາະ ຢາກຄືວ່າຢູ່ໃນເຮືອນເອື້ອຍເນາະ ສຽງເພງເນາະ ບຶ້ມ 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 ຄັກອີ່ຫຼີເນາະ ຍັງບໍ່ທັນວ່າເປັນ ແຕ່ວ່າບຸນບ້ານ ຍັງ ເປີດເຮືອນຫຼັງໜຶ່ງນະ ໄດ້ຟັງໄດ້ເບິດບ້ານ ກະຊັ້ນຊິບອກບ່າວເອື້ອບໍ່ວ່າ ຄັນອັນບຸນບ້ານເອື້ອຍອັນມີກະມາຫາເອື້ອຍແດ່ເດີ ຢ່າວ່າບໍ່ພາກັນມາເດີ ຢ່າມິດອິງຕິ່ງຫຼາຍໃດວ່າ ຖ້າບໍ່ໄດ້ໄປໃສກໍໄດ້ມາ ບຸນບ້ານເພິ່ນກໍໄດ້ບຸນບ້ານຈິງເພິ່ນ ບໍ່ແລ້ວ ຊຸມຊາວວັນ ຊຸມອັນນີ້ແຫຼະເຮີ້ຍ ມາກິນເຂົ້າປຸ້ນເດີວັນ ຄັນຮູ້ວ່າບຸນບ້ານນາພວກເດີ ໂດຍ ຢ່າວ່າໄດ໋ເຮີ້ຍ ອຸ້ຍ ບໍ່ໄປດອກນະ ມັນບໍ່ໄປມາແລ້ວ ແນ່ ແນ່ ບຸນບ້ານເຮົາເພິ່ນຍັງບໍ່ມາ ໄປເຂົ້າງານແລ້ວ ບໍ່ ເພິ່ນອາດຊິມີທຸລະສຳຄັນ ມີພາລະກິດຕ້ອງເຮັດ ຄົນເຮົາເນາະ ແມ່ນບໍ່? ເຫັນລອກໄຮ່ລອກນາ ແປງໄຮ່ແປງນາ ອຸ້ຍ ສະອອນ ໂອ້ຍ ສະອອນລາວບໍ່ເລີກປາກຄັກ ສະອອນເດ້ພີ່ນ້ອງ ສະອອນສາວັນເພິ່ນ ເຈົ້າຮູ້ໄວບໍ່? ວັນ ນາບໍ່ແປ້ນ ມັນໄຮ່ໃຫຍ່ຄັກ ແມ່ນ ມັນໄດ້ ພື້ນທີ່ມັນແບບງາມເລີຍໄງ ເນາະ ມັນເຖິງອະ ລ້ຽງປາປີນີ້ຊ້ຳຊິລ້ຽງວັນ ເອົາລົງແລ້ວບໍ່ປານະ? ຍັງ ຄື ບໍ່ເອົາລົງໂລດນ້ຳໝາກບໍ່ນະ? ແມ່ເພິ່ນວ່າຢາກຕັກ ຕັກກິນນະ. ໂອ້ ລາວສະອອນມັນງາມ ມັນງາມ ມັນງາມ ສີມັນງາມ ນ້ຳ ຄຳ ເອີຍ ນ້ຳມັນ ນ້ຳມັນກະສ່ຳກັ່ນກອງຢ່າງດີເລີຍແຫຼະເນາະ ມັນໃຕ້ພື້ນດິນເດ້ ສະອາດ. ສະໄໝປ້າບົວຍັງນ້ອຍໆ ປ້າບົວກະກິນນ້ຳສ້າງ. ເອົາເຮີ້ຍ ເອົາລົງໄປກະມອງເຫັນຕົວປາແລ້ວເນາະ. ໜ້າຈະເອົາໄວ້ໃສ່ໄປໃນລຸ້ນນັ້ນ ມັນກະອອກກໍຢູ່ ແຕ່ວ່າມັນເປັນໂຊນໜຶ່ງໃນແຖວກາງໆ ມັນກະມີດອນ ອອກມາຈາກພຽງເຂົາ ຂຸດຄອງໃຫ້ມັນໄຫຼອອກໄປທາງໝົ້ງ ເຮົາຊິບໍ່ຕັກກິນຕິ? ເອົາອີ່ຫຼີເດ້ ເຮົາລະບາຍຄອງນ້ອຍໆອອກໄປເດ້ ແລ້ວກະໝົ້ງນັ້ນເຮົາກະກັ້ນໄວ້ເນາະ ບໍ່ໃຫ້ປາເຂົ້າມາເດ້. ກະໄດ້ໄປອີກແບບໜຶ່ງໃດ໋. ປ່ຽນໃຫຍ່ໄວ້. ປານະບໍ່ອຶດຢູ່ອຳເພີຊະນຸມານນະ. ຢາກໄດ້ປາອີ່ຫຍັງໄປໂລດ ວັນອາທິດ. ຕະຫຼາດເຂົານະ. ຕະຫຼາດວັນອາທິດນັ້ນ. ຢາກໄດ້ແຕ່ປາເກັງ. ເຂົາສົ່ງຮອດຕະພັງຄອງ ຄັນຊື້ຫຼາຍນະ. ເພາະວ່າປ້າບົວເອົາມາແລ້ວ ກໍຊິບອກ ກໍຊິເວົ້າໄດ້ນີ້. ເຈົ້າມາຈັກຖົງ? ຊື້ 1000 ເຂົາໃຫ້ 12 ຖົງ. ດີອີ່ຫຼີເນາະ. 12 ນີ້ຄື 12 ຖົງບັກໃຫຍ່ເດ້ ບໍ່ແມ່ນຖົງຄືຕະຫຼາດນ້ອຍເອົາມາໃຫ້ເຮົາໄດ໋. ເອົາລົງ ລົງລະບໍ່ປາ? ລົງລຽບຮ້ອຍ 12 ຖົງ. ປານິນຄືໂຕ ເອີຍ ປາເຄັງຄືໂຕລ້ຽງຫັ້ນ ແລ້ວກະປານິນ ແລ້ວກະປາປາກ ປາຕະພຽນ. ປານິນນະໄປເກັ່ງກວ່າປາເຄັງອີກ. ແຕ່ວ່າມັນໜ້າແລ້ງມັນບໍ່ໄປ. ແມ່ນຢູ່. ຝົນບໍ່ຕົກ. ເພາະວ່າໜ້າຝົນມາແລ້ວ. ປ່ອຍບັກຫຼາຍໆນະ ບໍ່ໄດ້ມີປາພໍ 2 ໂລໄດ້ປານິນ ບ້ານເຮົາ ເພາະ ມັນໄປນຳນ້ຳ ຕົກນ້ຳ. ແມ່ນ ໆ. ບັດປາເຄັງທີ່ວ່າໄປມາແລ້ວຫັ້ນ ຮອບສຸດທ້າຍນະ ຍັງເຫຼືອເປັນ 60-70 ໂຕ. ແມ່ນ ປານິນໄປອີ່ຫຼີ. ລົງໄປຫາ ປານິນຫົກໂຕມັນຍັງເຫຼືອຢູ່ນະ. ເຮົາຄິດວ່າມັນເປັນປາທີ່ຊິບໍ່ໄປເນາະ ຄືວ່າປາເຄັງບືນເກັ່ງ ຄັນຍັງຫຼາຍ. ໂອ້ຍ ເຮີ້ຍ ເອງອອກໄປປ່ອຍມັນຢູ່ໜ້າອີກນະ ເອງຄິດວ່າ ເນາະ ບໍ່ຫຼາຍ ມັນຍັງເຫຼືອຈັກໂຕແຫຼະ ບໍ່ຍັງຈັກໂຕ. ຮຽບຮ້ອຍ. ໂອ້ຍ ປ່ອຍແລ້ວ ປານິນນັ້ນໄປເບິດ. ແຕ່ກໍຍັງຢາກປ່ອຍຢູ່ເດ້ ເພາະມັກກິນ ເນາະ ເຜົາເນາະ. ແຕ່ປີນີ້ມັນເປັນຄອງ ມັນກໍຊິບໍ່ໄປຫຼາຍດອກ. ບໍ່ໄປ ມັນຖ້າມັນເລິກນຳ. ປານິນທີ່ເຮົາລ້ຽງທຳມະຊາດນະ ເພິ່ນຊິເນື້ອຫວານ ເພິ່ນຊິບໍ່ຄືປາກະຊັງເດີພີ່ນ້ອງ ເນື້ອຕ່າງກັນໃດ໋ ກິນແຊບ. ວ່າສັ່ງມານຳເຈົ້າ ວ່າເຮົາສັ່ງຄືປາແດກຄືກັນ. ແຕ່ຄິດວ່າປີນີ້ນະຊິຂ້າມໄປຊື້ເອົາຢູ່ຊະນຸມານແລ້ວກະ ເຂົາເຈົ້າບໍ່ແບ່ງ ຄືເຕັມໆຫັ້ນເດ້. ແມ່ນ ເຈົ້າໄປເຄີຍໄປມາ ແລະກະລູກປາກະໃຫຍ່ພ້ອມ ແລ້ວມັນກະມີໄຊໃຫຍ່ເຮົາເລືອກ. ມີ ມີ ຕະຫຼາດນະໄປ ແຕ່ວ່າບໍ່ໄດ້ເຫັນແຕ່ເຂົາເຈົ້າຂາຍລູກປາຫັ້ນ ບໍ່ເຄີຍຊື້ຫັ້ນນະ ເພາະວ່າປີທີ່ແລ້ວນີ້ກະສັ່ງເຂົ້າມາ. ປາຕະພຽນນະຄືລອດຕາຍທຸກໂຕເລີຍ ເອົາມານະ ມັນໃຫຍ່ແລ້ວເດ້. ກວ່າອີກ. ຕັ້ງແຕ່ຊື້ມານຳເຂົາ ມັນຈົນຢາກສ່ຳ 2 ນິ້ວ. ແມ່ນ ໃສ່ໃຫ້ເລືອກເອົາໄດ້. ສ່ຳປາຄາວນາເຮົາແລ້ວ. ມັນລອດຕາຍເນາະ. ຄືບໍ່ມີຕາຍແລ້ວ. ອີ່ມເຂົ້າປຸ້ນ ອີ່ມເຂົ້າປຸ້ນແຫຼະ. ໂອ້ຍ ນັບເພີແລ້ວໄດ້ສະບາຍດີ. ເພີກະ ບໍ່ແລ້ວ ບໍ່ໄດ້ເຮັດໃດ ຈັ່ງວ່າຫາເຂົ້າປຸ້ນມາໃຫ້ກິນນີ້ນະ. ມື້ນີ້ບໍ່ໄດ້ເຮັດ. ຄິດວ່າຊິເຮັດເດີ. ບໍ່ ກິນໃຫ້ອີ່ມໂລດໃດ ດຽວລີໂອລາວກໍຊິຕຳເຂົ້າປຸ້ນອີກ ບໍ່ແມ່ນບໍ່? ຕຳຢູ່ບໍ່? ຮະ? ພວກນັ້ນຈັກຊິມາຫຼືບໍ່? ຖາມເບິ່ງ. ຈ້ະ ພີ່ນ້ອງ ປ້າບົວກໍເກັບພາບບັນຍາກາດຊຸມແຊວທີ່ບ້ານປ້າບົວໄວ້ສ່ຳນີ້ລະຈ້າ. ຂອບຄຸນ ຂອບຄຸນທຸກກຳລັງໃຈພີ່ນ້ອງຈ້າ. ໄປແລ້ວຈ້າ. ແຕ່ບໍ່ມີຫາ ສະບາຍດີ. ຮະ?